ሰላመቼ ዲብ እቀድም፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከማዩ ዲብ አርእስ አክባር እግል አስተብዴ። ሰፊረት ሶፍየ ተስፈማርያም እት እጅትማዕ መጅልስ ናይ ሙነዘመት መጅልስ ቅራን ከሊመት አስምዐት። ልኡክ እርትርያ እት 59ይ ወዕለ ሕቁቅ እንሳን ሻርክ ህላ። እት አቅሊም ዐንሰበ ሙዴርያት ከረን ወዐድ ተክሌዛን እብ መናሰበት 10 ዮንዮ እግል ዓይላት ሹሀደ ሰዳይት ማል ተሀየባ። ወዕለ ሜርሐት ሐሽም ሰቦዕ እት ከነደ ትከሰታ። ቻይና ወካዛኪስታን ዕላቀተን እግል ለአደቅበ ትፋሀመያ። መትላማድ ዐስከርየት ናይ ሰለስ ደውለት ሕልፍ ኔቶ ገብእ። ዲብ ተፋሲል አክባር እግል ንትዐዴ፣ ዳይመት ሰፊረት እርትርያ ዲብ መነዘመት ምጅልስ ቅራን አሰይደ ሶፍያ ተስፈማርያም እት ዮም 16 ጆን እት ኒውዮርክ እታ ገብአ እጅትማዕ መጅልስ ዓም ናይ መነዘመት መጅልስ ቅራን ነወኮት እበይን ለገብእ እቅትሳድያይ ምስዳራት ቀስብ ረአይ ወመውቅፍ እርትርያ ለትበይን ከሊመት አስምዐት። ተቅሪር እግል ሀለ ግናቱ ምን ከልሹም መሐመድ ደባስ እግል ንታብዑ። ዳይመት ሰፊረት ኤረትርያ ዲብ መነዘመት መጅልስ ቅራን አሰይደ ሶፍያ ተስፈማርያም፣ እት ዮም 16 ጁን ዲብ ኒውዮርክ እተ ገብአ እጅትማዕ መጅልስ ዓም ናይ መነዘመት መጅልስ ቅራን ነወኮት እበይን ለገብእ እቅትሳድያይ ምስዳራት ቀስብ ረአይ ወመውቀፍ ኤረትርያ ለትበይን ከሊመት አስምዐት። ለከሊመት ምስላ እብ ስሜት መነዘመት ገዘ ለአለበን ዐዶታት፣ ሐሽም 77 ወቻይና፣ ክምሰልሁመ ሐሽም አፍሪቀ ወሐሽም መሳኒት ዳፍዖት ሜሳቅ መጅልስ ቅራን ለትቀደመ ከሊማት ለትናስብ ክምሰልታ ለህድገት ሰፊረት ሶፍያ፣ ቀረሮት ወተግበሮት ክሉ ጅንስ መነዕ ለገብአ ልግባእ ቃኑናይ ወናይ ደሚር ወስፍ ሰበት አለቡ፣ ኢቃኑናይ፣ እንሳንየት ለአለቡ ወደሚር ለኢልትከበቱ ክምሰልቱ ሸርሐት። ኢቃኑናይ ምስዳራት ቀስብ እግል መብዳእ ሜሳቅ መጅልስ ቅራን ለልትጻረር እት ረአስ ግብአቱ፣ እት ሸዐብ መደኒ መደረት ለለአጀሬ፣ ዐቦት ለለሀንእ ወኢመሳዋት ለመድድ ክምሰልቱ ለሐበረት ሰፊረት ሶፍያ፣ እብ ክርን ሕበር ወስሙድ እግል ልትሳቃቅ ወእግል ልትከራዕ ክምሰል ወጅብ እንደ አተርገዘት በየነቱ። ክም ብዝሓት ድወል ብዕዳት፣ ኤረትርያ አረይ ናይ እሊ እብ ዐቢሁ እግል አቅሳም እቅትሳዳ ወደሐን ወጠና ሀድፍ ለወዳ ዶል ከለልደጋገም ምን ቃኑን ለፋግር ወዐዳለት ለአለቡ መነዕ ጋብአት ክምሰል ጸንሐት እንደ ህድገት ህዬ፣ እሊ ስቱር ደሩክ ስያሰት ክምቡ ዋድሕ ክምሰልቱ እንደ አፍሀመት፣ እሊ ምን ቃኑን ለፋግር ምስዳራት ክትፈት ናይላ፣ እግል ዐወቶት ጂኦስያስያይ አህዳፍ ለአመመ ወዲብ ኢመስኩበት ለጌልል ዐገል ካጢቱ እት ትብል አተበተት። ሰፊረት ሶፍያ ደንጎባ፣ ናይ በይን ምስዳራት ቀስብ ወእንሳንየት ለርፍዐት ምኑ፣ አላሁ ለአተላሌ እተ ሀለ ዲቡ እዋን፣ አዕዳእ ላተን ድወል ወአሀምየት ዐባይ ለበን መነዘማት እድንያ፣ ለእኩይ ተእሲሩ አው ሽረንርቡ እግል ለአብርሃ ወእግል ልወርክያሁ ምስል እግል ልሽቀያ ክምሰል ለአትሐዜ አፍሀመት። ልኡክ እርትርያ እት ጀኔቫ ስዊዘርላንድ እተ ልሰርገል ህለ ዕልብ 59ይ ወዕለ መጅልስ ሕቁቅ እንሳን ሻርክ ህላ። አዜመ ተቅሪር እግል ሀለ ግናቱ ምን ሓምድ አቡበከር እግል ልትቀደም ቱ። ልኡክ እርትርያ እት ጀኔቫ ስዊዘርላንድ እተ ልሰርገል ለሀላ ዕልብ 59ይ ወዕለ መጅልስ ሕቁቅ እንሳን ሻርክ ሀላ። ለመጅልስ እት ዮም 16 ጁን 2025 ቀድየት ሕቁቅ እንሳን ዲብ እርትርያ እበ ከስስ ድግታ ወደ እቱ ልኡክ እርትርያ ሸሬሕ ቀደመ። መስኡል ሽኡን ተንፊዝ ሰፋረት ደውለት እርትርያ እት ስዊዘርላንድ ወሳብት ልኡክ እት መክተብ ሙነዘመት መጅልስ ቅራን ወብዕድ እድንያይ ሙአሰሳት እት ጅኔቫ አሰይድ ሀብቶም ዘርአይ እተ እግል አስመዐ ከሊመት፣ እተ እጅትማዕ ለትቀደመ ለኢተአከደ ሸካዊ ወጌማም፣ ጽበጡ ወአግቡዩ ምነ ሐልፈ ሰኖታት ክም ኢልትፈንቴ እት ሸሬሕ፣ መስኡልየት፣ ሐቂቀት ወወዳሐት ክም አለቡ ወደሐ። ብዙሕ መታክል ምንመ ሀለ፣ እርትርያ መንበሮ ሸዕበ እግል ተአስኔ ለአቴቱ ገለድ እግል ተአትምም ከድም ክምሰል ህሌት ለሸርሐ ልኡክ እርትርያ፣ እተ ሙሁም መጃላት ክምሰል ተዕሊም፣ ዓፍየት፣ መሳዋት ጅንስ ወዐማር ዳይመት እብ አውለውየት እንደ ረተበ ሸቆ እሉ ክምሰል ህሌት እብ ፋይሕ ሸርሐ። እርትርያ እት ናይ ሕበር ሕሽመት ወመሳዋት ለተአሰሰት እድንያይ ሸራከት ተአይድ ለቤለ አሰይድ ሀብቶም፣ እሊ ህዬ ህዬ እብ ገበይ ቃኑንያይ ኸጥ ክምሰል ሸቀ እሉ እሸሬሕ፣ አሻካት ስያሰት ለቡ አግቡይ ጻብኢት ወወሱክ ምዕያር ክም ተዓርድ አፍሀማ። እትሊ ወዐላ ሸርሕ ምነ ቀደመያ 37 ደውለት ለ32 እግል ኤሪትርያ እት መጃል አከዶት ሕቁቅ እንሳን ክም አየደያሀ፣ እት እድንያ እጅትማዓት ወድያ ለህሌ ሸራከት እግል ተአተላልየ ህዬ ፋነያ። እለ ሰደይት እለ እብ ሰበብ ሕቁቅ እንሳን ኤሪትርያ እግል ትሸርዐን ቀደም 13 ሰነት ሐምላት ምነ ለነብት ለትወቀለት ሰደይት ድወል ተ። ደዓም ሸርሕ ምነ ሀበያ 26 ደውለት ኤሪትርያ ተእይድ ናይ 19 ደውለት ክም ረክበት ለልትዘከር ቱ። ልኡክ ኤሪትርያ እግለ ሙናሰበት እንዳ ትነፈዐ ክርን እብ ክርን እግል ልፍለል በርናምጅ እንቡት ክምሰል ሀለ ለበጽሐተነ ሐብሬ ተፍህም። እት አቅሊም ዐንሰባ ሙዴርያት ከረን ወዐድ ተከሌዛን እብ መናሰበት 20 ዮንዮ እግል ዓይላት ሹሀደ ሰዳይት ማል ገብአ። እተ እት ዮም 16 ጆን እት ዐድ ተከሌዛን እተ ገብአ በርናምጅ ምነ ርዙቃን ወሸቃለ ሕኩመት ለትፋገረ ዝያድ 122,000 ናቅፋ እግል ዓይለት ሹሀደ ወዮም ዓመት አስክ ሳወ ለልትከረው ውላድ ሹሀደ ትመቃርሐ። መስኡል ወሕደት ዐማር እቅትሳድ አሰይድ ዳንኤል በርሀ ለሰዳይት አተላላይ ናይለ እት ለትፈናተ አውካድ እት ወራታት ሐርስ ወብዕድ ለትገብእ ለዐለት ሰዳይት ከምተ እት ለሐብር ለመዋጥኒን ለነስአወ መባደረት እግለ ሐመዳ። እሊ ክእነ ዲብ ህለ ስካን እዳራት ደዋዬሕ ስስ መዲነት ከረን እግል ዓይላት ሹሀደ 36,000 ናቅፈ ሰዳይት ሀበው። መስኡል ፈረዕ ዐመል ወመንገፎ እጅትማዒት እት አቅሊም ዐንሰበ ሰይድ ተኸስተ ዘርአይ ለአስመዐየ ከሊመት 20 ዩንዮ አምዕል ገለድ ሰበት ተ ክእነ ለመስል መባደረት እግል ልተላለ ትፈቀዳ። እብ ጀህት ብዕደት እት ባጽዕ መናሰበት 20 ዩንዮ አምዕል ሹሀደ ኤረትርያ ሸዐብ ሸቃለ ሕኩመት ወደረሰ ለሻረከው እት ኬዋ እት ዮም 16 ጁን ሰርገላ። ለእት ሐረት መቃብር ምሔርበት እምክሉ ለሰርገለ ዝያድ 300 ነሐር አዳም ለሻረከ እቱ በርናምጅ እት ሸቂር ሸትል ለረክዝ ከምሰል ዐለ መመቅረሐት ለሽቁል ሐበረው። እምበል እሊ ሕድ ለሸብህ ወራታት እት ኩትምያ፣ አዲስ አለም፣ አማተሬ፣ ሕጡምሎ ወጥዋሎት ወእት ከርስ መዲነት ባጽዕ ከምሰል ገብአ ወኪል ኤሪና ሐበራ። መናሰበት 20 ዩንዮ አምዕል ሹሀዳ ኤረትርያ፣ ሸዐብ፣ ደረሰ፣ ሸባባት ወአንፋር መሓብር ተዓውን ሙናድሊን እት መዲነት ባርንቱ እት ሐረት መቃብር ምሔርበት ኬወ ሰርገለው። አንፋር ክፈል ዴሽ 76 ወ52 ናይ በዲር ሱካን መዲነት ባርንቱ ወአንፋር ቀይሕት ዕንባባ መድረሰት አወለይት ደረጀት ሰላም ለሻረከው እት ኬወ ነዳፈት ወሼቀሮ ሸትል ለሸምል ዐላ። መመቅረሐት ወመሻረከት እግል ኤሪና ለሀበወ ሐብሬ፣ 20 ጁን አምዕል ክል ሖል ገለድነ ለእንጀድድ እተ ካብረት አምዕል ከምተ እት ሸርሖ አማነቶም እግል ለአትምሞ መዳሊቶም አከደው። እሊ ክእነ ዲብ ህለ ቀይሕት ዕንባባ መድረሰት አወለይት ደረጀት ሰላም ሄራር እብ እገር እንደ ወደው እት ሐረት መቃብር ሹሀደ ባርንቱ ነዳፈት ኬወ ከምሰል ሰርገለው ወኪል ኤሪና ሐበራ። እት ምዴርየት ነቅፋ ፈድላ እብ ትሉሉይ ገብእ ለህለ አትፋዝዖት ወመሓደራት ፈዛዐት ሙጅተማዕ እት ትትወቀል ሰበት መጸት ዕልብ መትበረዐት ደም እብ ምራድ ኖስ ዘይድ ከምሰል ህለ ተሐበራ። ሀደፍ መትበራዕ ደም ምኒነ እት ናቱ ላቤለ መስኡል ወሕደት ከደማት እጅትማዕየት አሰይድ ተስፋይ እዮብ እብ ጀሀት፣ እብ ደረጀት ሙዴርየት ለትአሰስ ለህሌት ባንከት ደም እብ ሻፍግ ሰዳይት ለለአትሐዝዩ መዋጥኒን ራድኢት ለተህይብ ሰበት ተ፣ ጽበጡ እግል ልትረሸድ ኩሉ ዕዱ ሙጅተማዕ ፈዛዐቱ እግል ልወቅል አትፋቀዳ። አንፋር እስብዳልየት ነቅፋ ለልትረከብ ባንከት ደም እብ ተረቶም በርናምጅ መትበረዐ ደም እብ ምራድ ኖስ ወባንከት ደም እት አምዕላይ መንበሮ ወድ አዳም ዕላቀተ እንዴ ፈህመው፣ ክል መዋጥኒን ጽበጥ ባንከት ደም እግል ልረሽድ መሻረከቱ እግል ለአዚድ ፋቀደው። አስክ ለታብዖ ጸናሕኩም አክባር ቅበት ዐድ ቱ፣ ሐቆ ለመትዐዴት ህዬ እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን ዲብ አክባር ካርጅ እግል ንትዐዴ። እት ክል ሖል ሜርሐት ሐሽም ሰቦዕ እት ዮም 16 ጆን እት ከነደ ትከሰታ። እት ፍንጌ እስራኤል ወኢራን ክሉቅ ለሀለ ነዓር ሐዲስ ወቀድየት ሐርብ ዩክሬን ምን አግደ አጀንደት ናይ እሊ እግል ክል አምዕል ለልተላሌ ወዕለ ከምቱ ልሸረሕ ሀላ። ርኢስ ዶናልድ ትራምፕ እት መክሰቲ ናይለ ወዕለት ለስመዐያ ከሊመት ሰነት 2014 እግል ሩስያ እብ እቅትሳድ ለትረዘቀየ ድወል ለትከምክም ሐሽም እግል ትፍገር ለትነስአት ምስዳር ካጥየት ከምሰል ዐለት ሐበራ። ርኢስ ትራምፕ እብ ሰበብላ እት ምግባይ ምፍጋር ጸሓይ እት ትትኬለም መጽእ ለህለ ቴለል እግላ ወዐላ እንዳ አትካረመት ዮም 16 ጆን እስክ ዐዱ ከምሰል አቅበለ መክተብ ዋይት ሃውስ ሐበረ። ሐሽም ሰቦዕ እት እቅትሳድ አው እብ እቅትሳድ ለትረዘቀያ ድወል በህለት ከነዳ፣ ፈረንሳ፣ ጀርመን፣ ኢጣልያ፣ ጃፓን፣ ብሪጣንያ ወአሜሪካ ለከምክም ቱ። ቻይና ወከዛኪስታን ዕላቀተን ወመዓወነተን እግል ለደቅበ ትፋሀመያ። እለን ለድወል አው እሊ እትፋቅ ለትበጽሐ ርኢስ ሺ ጂንፒንግ ምስል ርኢስ ከዛኪስታን ከሲም ጆማርት እተ ለትፈናተ አው እስታና እተ ወደዉ ህድግ ቱ። እተ ህድግ ክልኢተን ለደውለት እት ለትፈናተ መጃላት እግል ልሳደየ ለለተቅድረን ዝያድ 24 እትፋቅ እቱ ፈረመያ። ርኢስ ሺ ጂንፒንግ እተ እግላ ሀበዮ ሸረሕ፣ ዐዱ ምስል ከዛኪስታን እት ትትዓወን እት ሰላም ወዐማር መንጠቀት ዐለም ዝያድ ዶር እግል ተአግደ ዱሊት ከምተ ሐበራ። ቻይና ወከዛኪስታን እግል እርሃብ እብ ሕበር እግል ልጋብሃ ርኢስ ሺ ጂንፒንግ እብ ተውሳክ ሐበራ። እተ መናሰበት ጀምሁርየት ቻይና ወከዛኪስታን እት ደማን መስኩበት መንጠቀት እግል ልሳደያ ከምተንመ ሕቡራት ህለያ። እት ሰነት 2024 ጀምሁርየት ቻይና ወድወል ምግባይ ኤስያ ሐድ 95 ቢልዮን ዶላር ለትዋገም ተባድል ትጃረት ከምሰል ወደያ፣ እሊ ህዬ ለ46 ምእታይት ፍንጌ ቻይና ወከዛኪስታን ከምሰል ዐላ ለአፍህሞ። ናይ ደንጎበ ከበር። ሰለስ ድወል ኔቶ በህለት አሜሪካ፣ ሃንጋሪ ወእስፓንያ እት ዮም 16 ጆን እት ሃንጋሪ ናይ ሕበር መትላማድ ዐስከርየት ወደያ። ሀደፍ ናይ እሊ እግል ዝያድ 3000 ዐስከሪ ወብዙሕ ጣኢራት ሐርብ ወደባባት ለሻረከ እቱ መትላማድ ምን ሩስያ እግል ትምጸእ ለትቀድር ፈርሀት እግል ልጋብህ ከምሰልቱ ሕቡራም ህለው። ምናተ ለመትላማድ አተላላይ ናይላ እት ኔቶ ሩስያ ጨቅጥ እግል ልክለቅ ወድዩ ለጸንሐ ወራት ዐስከርየት ከምቱ ልሸረሕ ሀላ። እታ ሐልፈ አምዔላት ቅሩብ እት በሐር ባልቲክ መትላማድ ዐስከርየት ለወዴት ኔቶ፣ እተ መጽእ ወረሕ ጁን ለአንብቱ ሐድ ወረሕ ለልተላለ መትላማድ ቅዋት በሐር ንዙም ከምሰል ህላ ልትአመር ህላ። እተ መትላማድ ዝያድ 30,000 ዐስከሪ እግል ልሻርክ ከምቱመ ህዬ ልሸረሕ ህላ። አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ሰፊረት ሶፍያ ተስፋማርያም እት እጅትማዕ መጅልስ ዓም ናይ መነዘመት መጅልስ ቅራን ከሊመት አስመዐት። ልኡክ ኤረትርያ እት 95 ወዕለ ሕቁቅ እንሳን ሻርክ ህላ። እት አቅሊም ዐንሰበ ሙዴርያት ከረን ወዐድ ተክሌዛን መናሰበት 20 ዩንዮ እግል ዓኢላት ሹሀደ ሰዳይት ማል ተሀየባ። ሜርሐት ሐሽም ሰቦዕ እት ከነደ ትከሰታ። ቻይና ወካዛኪስታን ዕላቀተን እግል ለአደቅበ ትፋሀመያ። ወመትላማድ ዐስከርየት ናይ ሰለስ ደውለት ሕልፍ ኔቶ ገብእ። እግለ መታብዐትኩም ዲብ ሐምድ እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህላ። እብ ጀህቼ እግል እሳረሕ ምንኩም ቱ። ምሴት ኬር ወበርከት ምስል ለተሌ በርናምጅ ዐድና።